ເຈົ້າ ກາບສະຫວັດດີພໍ່ແມ່ພີ່ນ້ອງຄູ່ຜູ້ຄູ່ຄົນນະເຈົ້າ ພົບກັບຊ່ອງແສງເດືອນບັນຫານເຊັ່ນເຄີຍນະເຈົ້າ. ວັນນີ້ບໍ່ໄດ້ມາກິນອີ່ຫຍັງນະເຈົ້າ ແຕ່ວັນນີ້ຈະມາເລົ່າເລື່ອງອັນໄປສອບໃຫ້ຟັງ ໂດຍຈະເລົ່າເປັນຄຳຊໍນະເຈົ້າ. ຖ້າຜິດພາດປະການໃດກໍຂໍສະມາອະໄພເດີເຈົ້າ. ວັນກ່ອນໄປສອບ ມາໄດ້ໄປສອບ ສະໝອງອ່ອງອອກ ຕຶງບໍ່ພໍເຕັມຮ້ອຍ. ຂໍ້ສອບມັນມີຍາກຫັ້ນໜ້ອຍ ທີ່ມັນຍາກນັ້ນນາ ມັນເປັນພາສາອັງກິດ ໃຜທຳຖືກໝົດຖືວ່າບໍ່ທຳມະດານາ. ທ່ານນາຍັງແຂວນແຕ່ກາທີ່ງ່າຍເຫຼືອຄະນິດສາດ. ພາສາອັງກິດບໍ່ພໍເທົ່າໃດ ເພາະມັນກະຕຶງບໍ່ຍາກ ງ່າຍເຫຼືອຄະນິດຕະສາດ ເລກຍົກກຳລັງແຖມກ່ອນ. ໜໍນາຍເລກຍົກກຳລັງ ເຮົາຕຶງບໍ່ໄຫວ ຈະຂໍບາຍບາຍ ບໍ່ເຂົ້າໃຈສັກຢ່າງ. ເຈົ້າ ຖ້າໃຜຊອບຄລິບນີ້ນະເຈົ້າ ຝາກກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ກັນດ້ວຍນະເຈົ້າ. ຊໍຜິດພາດປະການໃດ ຫຼືບໍ່ມ່ວນບາງງານຕັດໃດ ກໍຂໍກາບສຸມາອະໄພດ້ວຍນະເຈົ້າ ເພາະວ່າອັນບໍ່ໄດ້ຊໍເມີນນະເຈົ້າ ອັນຫ່າງຫາຍໃນວົງການຊໍໄປຫຼາຍປີແລ້ວເຈົ້າ. ຊໍອັນເລື່ອງອັນໄປສອບເຈົ້າ ມັນກໍມີຫຼາຍວິຊານະເຈົ້າ ມີວິຊາສັງຄົມເຈົ້າ ຄະນິດຕະສາດ ພາສາອັງກິດເນາະເຈົ້າ ພາສາໄທ ແລ້ວແຕ່ອັນຄູເພິ່ນຈະຈັດໃຫ້ສອບນະເຈົ້າ ຈັດຕາລາງສອບມາໃຫ້ສອບ ທີ່ອັນນັກຮຽນຂອງສູນການສຶກສານອກລະບົບ ແລະ ການສຶກສາຕາມອັດທະຍາໄສຂອງແຕ່ລະອຳເພີ ຂອງແຕ່ລະຈັງຫວັດນະເຈົ້າ ແຕ່ລະຕຳບົນທີ່ເພິ່ນຈັດໄປໃຫ້ອັນໄປສອບຕັດໃດ ເຮົາກໍໄປສອບຕັດຫັ້ນນະເຈົ້າ. ກໍຍາກພໍສົມຄວນນະເຈົ້າ ສຳລັບວິຊາພາສາອັງກິດນະເຈົ້າ ແຕ່ກໍພໍໄດ້ຢູ່ເຈົ້າ ພໍ່ແມ່ພີ່ນ້ອງ ມ່ວນນະເຈົ້າ ມ່ວນເຫຼືອອັນຄະນິດສາດຢູ່. ຖ້າເປັນເລກຍົກກຳລັງນີ້ບໍ່ໄຫວເຈົ້າ ຕຶງບໍ່ເຂົ້າໃຈຫຍັງສັກຢ່າງເຈົ້າ. ຄູນລວມມາກ ຫານລວມໜ້ອຍຫຍັງກະຈັ່ງເຈົ້າ ຕຶງບໍ່ໄດ້ສັກຢ່າງກັບເພິ່ນເຈົ້າ. ເອົາລະເຈົ້າ ຖ້າໃຜຊອບຄລິບນີ້ນະເຈົ້າ ຝາກກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ຊ່ອງນ້ອຍໆ ຊ່ອງແສງເດືອນບັນຫານ ໄດ້ທຳຄລິບຕໍ່ໄປດ້ວຍນະເຈົ້າ ພໍ່ແມ່ພີ່ນ້ອງ. ແລ້ວພົບກັນໃໝ່ຄລິບໜ້າເດີເຈົ້າ. ສະຫວັດດີເຈົ້າ ບາຍບາຍ.